རྒྱས་ལ་ཇུ་ལེ། ལྷན་རྒྱས་རང་དབང་ངི་ལོ་75པའི་ནང་ལ་དྭགས་སི་ནང་ཞིང་པ་ས་པ་དི་ཐོག་ནེ་ཅི་ཡར་རྒྱས་ཤིག་སོང་སྟེ་ཡོད་ན། དང་པོ་ད་ང་དང་ཞིང་པ་པ་གུན་ནི་བརྩོན་འགྲུས་སི་བཀའ་དྲིན་ལ་ཨིན་ནོག། ཡང་དེའི་སྟིང་ནེ་རྒྱ་གར་གཞུང་དང་རྒྱལ་ཁབ་གཞུང་ངི་ཙམ་ཞིག་ཏེ་ནེ་ཞིང་པ་ནང་འབྲེལ་ཏེ་ང་དང་ངི་ལས་སྡེ་རེ་ཡོད། ཡ་ཏེ་ན་ཙོགས་ལ་ཟུར་རི་ལས་སྡེ་རེ་ཀ་བོའི་ཞིང་པ་ནང་འབྲེལ་ཏེ་ཕྱག་ལས་རེ་མཛད་དད་ཁོང་ཚང་མའི་ཏེ་ནེ་བཀའ་དྲིན་ལ་ཨིན་ནོག། དེ་རིང་ཏེ་ནེ་ཞལ་འཛོམས་སི་སྒྲིག་རིམ་མི་ནང་ཏེ་ནེ་པྲོ་ཕེ་སར་ཨབ་དུལ་ཨ་ཟིዝ་མིར་སྐུ་མདུན་སྐྱོད་དེ་མཛད་དེ་ནོག། ཏེ་ནེ་ཁོང་ Sher-e-Kashmir University of Agriculture Science and Technology ནང་ཏེ་ནེ་ཁོང་ Retired Associate Director བཞུགས་ཏེ་ནོག། ཏེ་ནེ་ཚང་མའི་སང་ང་ལ་སྐུ་ཞབས་ཨབ་དུལ་ཨ་ཟིዝ་མིར་ལེ་ཉེ་རང་ང་ཇུ་ཞུ་ཨིན། ཡང་སྒྲིག་རིམ་མི་ནང་དགའ་བསུ་ཞུ་ནོག། ཇུ་ལེ་ནོག་ལོ་ཏོ་ས། ཀ་ས་ལེ། ད་ང་དང་ཉེ་རང་ཞབས་ཏོག་པའི་ཀ་ཡོང་སང་ང་ལ་དེ་རིང་འི་ཞག་པའི་ཀ་ཙེག་ཆུང་དུས་པོ་ཡི་དུ་ཅོ་ནའོང་ལེ། ནམ་ཉེ་རང་ཏེ་ནེ་སྐུལ་ཡ་སློབ་གྲྭ་ཁང་སློབ་སྦྱོང་པོ་མཛད་ད་འགྲོ། ཡང་ཏེའི་སྟིང་ནེ་ང་དང་ཨེ་གྲི་ཀལ་ཅར་རི་སློབ་ཚན་པོ་སློབ་སྦྱོང་མཛད་དེ་ཚང་མ་འགྲོ་འོང་ལེ། ཏེ་དུས་པའི་ཀ་ཙེག་དེ་རིང་ལོག་སྟེ་སྐྱོད་བཏང་ན་ཅི་མོལ་ལ་མཛད་དེ། ཀ་ས་ལོ་ཏོ་ལེ། ང་ཆུང་དུས་པྲའི་མ་རི་ཚག་པ་ང་ཏང་མི་ཤན་སྐུལ་ལི་ཡར་ཀེད་སྐུལ་དེར་སེ་འདུག་པ། མི་ཤན་གི་ཏང་དག་ས་ཅར་ཆ་ཡོད་སེ་དོ་བ། ཀ་ས། ཡ་ནི་ཁྲི་སི་ཊན་མི་ཤ་ན་རི་སྐུལ་ལི་ཀོན་ཊི་བིའུ་ཤན་ཨེ་ཇུ་ཀེ་ཤན་ན་ལ་ལ་གོ་བ་ནི་ཕར་ལ་ལུས་འདུག་པ། ཇུ། ཏེ་མི་ཤན་སྐུལ་ལི་དང་ང་པྲའི་མ་རི་སྐུལ་པོ་ཏེ་ཀ་པཱས་ཅོས་པ་དེ་ལེ། ཏེ་ཀ་ཏང་གོ་ཝར་མེནཊ་ཧའི་སྐུལ་ང་ཏང་གོ་ཝར་མེནཊ་ཧའི་སྐུལ་ལེ་ཁོ་རང་ན་མེ་ཊྲིག་ཅོས་པ་དེ་ལེ། ཡ་ཡ། མེ་ཊྲིག་ང་རི་ཛལ་མ་བིང་ཡ་རི་ག་ཏེ་ང་པབ་ལིག་ཝརཀས་ཌི་པཱརޓ་མེནཊ་ན་ཀ་ལ་རག་གི་ཇ་གེ་འདུག་ཟེར་པ་ད་སོང་ཡིན་ན། ཡ་ཡ། ཏེ་ཀ་ངས་དར་ཁཱསྟ་བཏང་པ་ས་ན་ང་མ་ལ་མོ་ན་པོ་ཏེ་ན་ ཕྱག་ལས་པོ་ལས་ཐོབ་ཡིན་ན་ལེ། ཡ་ཡ། ཏེ་ནེ་ལ་ཏེ་ལས་པོ་ཐོབ་པ་ས་ན་ད་ལོ་གཉིས་ཤིག་ཏེ་ན་ཀ་ལ་རག་ལོ་གཉིས་ཕི་དང་གསུམ་ཅིག་ཚག་པ་ཀ་ལ་རག་ལས་ཅོས་ཐོབ་ཡིན་ན་ལེ། PWD ན་ལེ། ཏེ་ནེ་ངའི་སྟིང་ནེ་མེ་ཊྲིག་ཅོ་ཁན་ཡང་བེས་གཉིས་ཀོ་ལེཇ་ལ་སི་ལ་ལ་སི་རི་ནഗར་ལ་སོང་ཡིན་ན་ལེ། ཡ་ཡ། ཏེ་ནེ་ང་ཞ་མ་ཉམ་ཆུང་ཁང་པ་ཞིག་ནེ་ཡོང་ཚེ་པེ་ཅས་ཏེ་ཁང་པའི་མི་གུན་ཡང་མ་ང་རང་ཕྲུ་གུ་གཅིག་གཅིག་པ་ནེ་མེད་ཚེ་པེ་ཅས་ཏེ་ནང་ང་སི་ལ་ལ་ཁོང་ནི་ཆ་མ་བཅུག་ཡིན་ན། སིལ་ཅེས་སི་འདོད་པ་ཡོད། སིལ་ཅེས་སི་འདོད་པ་ཧྲན་ཏེ་ཡོད་པིན་མ་ཆེན་ཏེ་ངུས་པིན་ཡིན་ན་ཆ་མ་བཅུག་ལེ། ཡ་ཡ། ཏེ་ནེ་མ་ནེ་བེས་གཉིས་ས་སོང་ཚེ་ཏེ་སྟིང་ནེ་ཏེ་ནེ་ངས་བསམ་ད་མ་ནེ་ཤོར་ཏེ་ཆེན་སྟིང་ནེ་འགྲིག་ཅེས་བསམ་ཏེ་ན། ཏེ་ནེ་ང་ཤོར་ཏེ་ཁ་ཆུལ་ལ་སོང་པིན་ཡ། ཡ་ཡ། ཀ་ས། མིང་ནང་ཨིན་ན་ཨི་ཨེག་རི་ཀལ་ཅར་རི་སློབ་སྦྱོང་ཡི་ཕི་ཡ་མན་ཅི་ནེ་ཡང་དྲན་ནང་ད་སིལ་ཅེས་སུ་སིལ་བསམ་སྟེ་སོང་སྟེ་ནོག་ཀ་ས། ཀ་རུ་ཨེམ་མ་ནེ་མེད་ཀྱག་ཀ་ན་ཆེན་ཀ་ཟུག་ཆེན། ཡ་ཡ། སིལ་ཅེས་པོ་དོ་ཐོབ་དྲན་འགྲིག་བསམ་སྟེ་ཡ། ཀ་ས། སོང་པ་ད་ནི་ང་ཁ་ཆུལ་ལ་ཟླ་བརྒྱད་དགུ་ཅིག་མ་ནེ་ང་གང་བའང་མ་དྲན་ན་ལུས་ཡིན་ན་ལེ། ད་པོ་ལི་ཊེག་ནིག་ཀོ་ལེཇ་ནང་ཏེ་ནེ་ཨེག་རི་ཀལ་ཅར་ཀོ་ལེཇ་ནང་གང་ནེ་ཊེག་ནི་ཀལ་ལའིན་གྱི་ནང་མགྱོགས་པ་བཙལ་པིན་ཡིན་ན་ལེ། ང་མ་ནེ་ཡང་མང་པོ་ཞིག་སིལ་ལིན་འདུག་ཅི་ལ་ང་ཁར་ཅང་ཡོང་ཚོད་མ་ནོག་བར་དོ་ཚ་ཅེས་སེ་ནོག་བསམ་སྟེ་མགྱོགས་པ་སྒྲུབ་སྟེ་བིང་ཅེས་ཤིག་ལ་ལ་རེ་ཡིན་ན་འགྲུལ་ཅེས་ཤིག། པྲོ་ཕེ་ཤ་ནལ་ལའིན་ཅིག་ན་ པྲོ་ཕེ་ཤ་ནལ་ཅིག་ན་ཆེན་བསམ་སྟེ་ཡིན་ན་ལེ། ཡ་ཡ། ཏེ་ཏེ་སྟིང་ཏེ་པར་བི་ན་ང་ཨེག་རི་ཀལ་ཅར་ཌི་པཱར་མེནཊ་ན་ཨེག་རི་ཀལ་ཅར་ཀོ་ལེཇ་ན་སིཊ་ཐོབ་བསྡད་ཡིན། ཁ་ཆུལ་ལ་འོང་། ཁ་ཆུལ་ལ་ཀ་ས། ཡ་ཡ། ཏེ་ནེ་ངས་སོ་པུར་ནེ་ BSc ཨེག་རི་ཀལ་ཅར་ཅོས་པིན། ཡ། ཀ་ས། ཏེ་ནེ་ཐོན་ཏེ་ཡོངས་ཏེ་ནང་ལེ་ཡ་ལེབ་ཡིན་ན་ལེ། ཡ་ཡ། ལེ་ཡ་ལེབ་ཅང་ཏེ་ནེ་ནོར་བུ་སཱབ་བཞུགས་འདུག་ལེ་ཀ་ཌི་ཝེ་ལོབ་མེནཊ་ཀོ་མི་ཤ་ནར། ཏེ་ནེ་ང་ལགས་པ་ཅིག་ཡང་སྐོར་མོ་ཅིག་ཨེག་རི་ཀལ་ཅར་ན་སིལ་ཀ་ཅང་མེད་ཅེས་པེ་ཅེས་ཏེ་ང་ལ་མོ་ནང་ཏེ་གང་ཨེག་རི་ཀལ་ཅར་ ཨེག་རི་ཀལ་ཅར་ལ་ཕྱག་ལས་ཐོབ་ཐོབ་ ལས་ཐོབ་ཡིན་ན་ཀ་ས། ཏེ་ནེ་ནམ་ཉེ་རང་ངི་ཨེག་རི་ཀལ་ཅར་ང་ཏང་ཌི་པཱརޓ་མེནཊ་བེ་ན་ཡ་སོ་ནམ་ལས་ཁུངས་བེ་ན་ཕྱག་ལས་མཛད་སོང་ལེ། ཏེ་ཟ་ནེ་ཉེ་རང་ཞབས་ཏོག་ཆེན་མོ་ཞིག་ཏེ་བོ་ལུས་ཏོག་འོང་ལེ། ད་ང་ཏང་དག་སེ་སྟར་ཚ་ཕུག་ཚོའི་ཨ་འོང་དོ་བེ་ནེ་ནུ་རུ་ཅན་འོང་ལེ། ཀ་ས། ནུ་རུ་ཅན་ལ་ཏེ་ནེ་མ་ནེ་ས་ཀ་ཡར་རྒྱས་སལ་ཅེས་སི་ཕི་ཡ་ཉེ་རང་ཏེ་ཀ་ཕྱག་ལས་ཤིག་མཛད་ཏོག་ཡ་ཏེ་ན་ཙོགས་ལ་ནི་དར་ང་ཏང་ཉོ་མེ་ཨ་འོང་དོ་བ་འོང་ལེ། ཀ་ས། ཡང་ཏེ་ན་ཙོགས་ལ་ཡང་ས་ཆ་མང་པོ་ཞིག་ཀ་ཁྲོ་ནེ་ཏེ་ནེ་ང་ཏང་སྟག་ནི་ཏེ་ནེ་ཕཱམ་བང་ཨིན་ནོག་པ་འོང་ལེ། ཀ་ས། ཏེ་གུན་ཀ་ཟུག་ཞིག་ག་སྐྱོད་སོང་ལེ། ཏེ་བོ་ཟུག་སོང་པ་ལོ་ཏོ་ས་གོ་མ་ང་ཨེག་རི་ཀལ་ཅར་ཌི་པཱར་མེནཊ་ཇོ་ཡིན་ཅོས་སི་སྟིང་པོ་ནེ་ཨི་ཀ་ཨེག་རི་ཀལ་ཅར་ལ་ཨིན་ན་ཁོར་ལ་ཕཱརམ་ཡོད་མ་ནེ་མི་འདུག་ག་ལེ། ཀ་ས། ཏེ་ཞིང་པ་པ་བོ་ལ་ང་ཏང་ས་བོན་རྒྱ་ལ་ད་ཅིག་རང་ཨིན་ན་ལག་ལ་བིང་ཀ་ནེ་ས་བོན་ཅིག་ཕིང་གོ་ཤེས་འདུག་སོང་པ་ས་ན་སིཌ་ཕཱརམ་ཅིག་ཅོ་ཅེས་སི་སྤ་སྤེད་ཡིན། ཡ། ཏེ་བོ་ཇ་ག་མ་ནེ་མ་ཐོབ་པ་ཙ་ལ་པིན་པ་ཏེ་ནེ་དག་ས་ང་ཏང་ཁྲིག་སེ་ཀ་ཀ་ན་40ས་ཀ་ཅིག་ཁྲིག་སེ་རིན་པོ་ཆེ་ཀ་ནེ་ཌི་པཱར་མེནཊ་ནེ་ནན། དག་སེ་རམ་བིར་པུ་རི་དག་སེ་རམ་བིར་པུ་རི་ཕཱརམ་ཡིན། ཀ་ས། ཏེ་ཕཱརམ་བོ་གོ་མ་བ་རང་ད་ང་གོ་མ་ཕ་རན་ཅིག་ཅིག་ཚུགས་ཅེས་སི་སྐབས་ཏེ་ཀ་ ཐོབ་ཀྱིན་ཨ་ལེ། ངའི་སི་ནི་ཡར་ཀ་བ་ཀིར་ས་བད་པིན། ཀ་བ་ཀིར་མུན་ཤི་ནང་ང་གཉིས་ཀ་ཏེ་ཀ་ལེ་ཨའུཊ་དང་ཀམ་པི་ལིཊ་ཅོས་ཏེ་ཏེ་ཕཱམ་བོ་འགོ་འཛུགས་ཤུ་རུ་ཅོ་ཅེས་སི་སྐབས་ཤིག་ཐོབ་ཀྱིན་ཨ་ལེ། ཡ་ཡ། ཏེ་ནེ་ཏེ་སྟིང་ནེ་ང་ཌི་པཱརཊ་མེནཊ་ནང་ཡོད་དེ་དང་ཏེ་ནེ་ཉི་དར་ལ་ཨལ་རེ་ཌི་ཕཱམ་ཆུང་ངུན་ཞིག་ ང་ལ་ཡོད་ཚུགས། ང་ལ་ཡོད་ཚུགས་ཡིན་ན། ཡ་ཡ། ཌོག་ཊར་ཝང་ཅུ་ཟེར་ཁན་བོ་ཌེ་པུ་ཊི་ཌའི་རེག་ཊར་ཨེག་རི་ཀལ་ཅར་ཅག་པ་ལེ་ལེ་གོ་མ། ས་སྤོལ་ཕ་རམ་ནང་ཉི་དར་ཕ་རམ་གུན་ཏེ་ཟན་ཚུགས་སེ་འདུག། ཏེར་ཚེ་ཕ་རམ་ཞིག་ཚུགས་ཀྱག་ཝ་ཟིར་ཨ་ལི་ཡོད་ཟེར་ནེ་ཁོང་སྐྱོད་དེ་ཨ་ཀ། ཏེ་ཇ་ག་ཇ་ག་ཕ་རམ་ཆུང་ཆུང་གསུམ་ཚུགས་ཀ་ཟེར་ཏེ་འདུག་ལེ། ཡ་ཡ། སོང་པ་ཏེ་ནེ་ཏེ་སྐབས་པེ་ན་ང་ཏང་ཡིན། ཌེ་ཟརཊ་ཌི་ཝེ་ལོབ་མེནཊ་ནི་པྲོ་གྲམ་ཅིག་ལེབ་པ་ཡིན་རུ་ལེ། ཏེ་ཌེ་ཟརཊ་ཌི་ཝེ་ལོབ་མེནཊ་པྲོ་གྲམ་ཨི་གུ་ཨེ་ཇེན་སི་ཁོ་རང་བིང་ཏེ་ཡོད་པིན་ན་ཇུ། ཏེ་ནེ་ཁོང་ནི་ཕན་ཌིང་བཏང་པ་སང་ན་ཏེ་ནེ་ཨི་རུ་ཁ་ཚན་མང་པོ་བབས་ཏེ་ར་ལུག་ནང་གཡག་རི་མང་པོ་གོད་ཀ་མང་པོ་སོང་པ་ལེ། ཁ་ཚན་དུས་མེད་ལ་ཁ་ཚན་བབས་ཏེ། སོང་པ་ཏེ་གུན་སྐྱོབ་ཅེས་ཕི་ཡ་ཨིན་དེ་ཕི་ཡ་ཕྱིན་ཆད་དེ་ཕི་ཡ་ང་ཏང་མ་རྒྱལ་ལ་ཨ་ཟུག་པྲོ་གྲམ་ཅིག་འགོ་ཚུགས་པ་སང་ན་ཕོ་ཌར་བེངཀ་བཙུགས་ཅེས་སི་ཨའི་ཌི་ཡ་ཅིག་སྣང་བ་ཞིག་ཁུར་ཏེ་ཡ་ལེ། ནུ་རུ་ཅན་ནང་ཉི་དར་ཕ་རམ་གི་ཨལ་རེ་ཌི་ཡོད་ཁན་ཕཱམ་ཆུང་བ་ཆེན་མོ་50་ཨེ་ཀར་ཕཱམ་ཆེན་མོ་ཅོས་ཏེ་ཏེ་བའི་ཀ་རྩྭ་ཕིང་ཅེས་སི་ཕཱམ་ཡིན་པིན་ཡ་ལེ། དགུན་ལ་སྐབས་ཐོག་ཅིག་ལའིཕ་སེ་ཝིང་ཀྲོ་ཀྲོ་གུན་ལ་ཞག་མ་བདུན་བརྒྱད་80ཞིག་ཁ་ཚན་བབས་ཏེ་ཁ་ཡང་ཐང་གུན་ནེ་ཁ་ཞུ་སྟེ་ཡ་ལུགས་པེ་ཁེ་ཏེ་རྩྭ་བིང་མིང་ཚག་པ། ང་ཏང་རྩྭ་ལག་རྩྭ་བཏང་ཅེས་ཤིག་ཞིང་བད་པ་གུན་ལ་ང་ཏང་ཅང་ཏང་པ་གུན་ལ་རོགས་ཅོ་གོ་ཤེས་འདུག་ཟེར་པ་ན་ཕོ་ཌར་བེངཀ་བཙུགས་ཅེས་ལ་ནུ་རུ་ཅན་ནང་ཉི་དར་གི་ཤེས་ཀ་ཕཱམ་ ས་ཀ་ཡར་རྒྱས་སལ་ཅེས་ ས་ཀ་ཡར་རྒྱས་ཕན་ཡ་ཡ། ཀ་ས། ཏེ་ནེ་ཨི་གང་ལེ་འུབ་ཤི་ནང་སྟག་ནང་ཏེ་ནེ་གོ་མ་ཕཱམ་བོ་མེད་དེ་ནོག་པ། ཏེ་ནང་ཉེ་རང་ཞབས་ཏོག་ཞིག་འུབ་ཤི་མ་ཏེ་སྟིང་ནེ་ང་ཏེ་པར་བེ་ན་ཨེག་རི་ཀལ་མ་ཧ་མུད་ར་ཧ་མན་སབ་ཡོད་ཟ་ནེ་ང་ཌི་པཱརཊ་མེནཊ་ནང་ནེ་ཌི་པིའུཊ་ཅོས་ཏེ་ཤིབ་ཌི་པཱརཊ་མེནཊ་ནང་སྤོས་ཏང་སེ། ཡ་ཀ་ས། ཏེ་ནེ་ཤིབ་ཌི་པཱརཊ་མེནཊ་ནང་མ་ཡང་ཨེ་ནར་ཇེ་ཊིག་ཨོ་ཕི་སར་ཅིག་གི་འདུག། ཌོག་ཊར་ཝ་ནི་ཟེར་ཁན་ཅིག་ཝ་ལམ་དེ་བི་ཝ་ནི་ཟེར་ཁན་བོ་ཌེ་པུ་ཊི་ཌའི་རེག་ཊར་འདུག་ག་མ་ཨོ་ནེསཊ་ནང་ཌེ་ཌི་ཀེ་ཊེཌ་ཝར་ཀར་འདུག་ལེ། ཀ་ས། ཁོང་ག་ནི་ང་ལས་མ་མང་པོ་ལོབས་ཡིན་རང་ནེ་ཀ་ཟུག་ཤ་ཚ་ཞིག་ནང་པོ་ང་ཏང་ལས་ཅོ་གོ་ཤེས་ཟེར་ཁན་བོ་ཏེ་ཟུག་མི་ནང་པོ་ལས་ཅོས་ཏེ་ལོབས་ཡིན་རང་ལེ། ཀ་ས། སོང་པ་ཏེ་ནེ་ཁོང་ནི་ང་ཏང་པ་ཤི་ན་ཕ་རམ་ཅིག་བཙུགས་ཅེས་ཤིག་ག་ཏེ་ཟན་སྤ་སྤེ་ཡོད་པིན་མ་ཏེ་པྲོ་ཇེཀ་བོ་ Indian Council of Agriculture ནེ་ཡོངས་ཏེ་པིན། ICAR ནེ། ཀ་ས། ཏེ་བེ་ཏ་ཏེ་ནེ་འུབ་ཤི་ཕ་རམ་བཙུགས་ཅེས་ལ་ཏེ་འུབ་ཤི་ཕ་རམ་གོ་མ་ན་ཡུ་ར་བིང་པ་ཏེ་ཀ་ཏེ་སའིཊ་བོ་འུབ་ཤི་ཕ་རམ་ཐོབ་ཅེས་སོང་ཡིན་ན་ལེ། ཀ་ས། ཏེ་འུབ་ཤི་ཕ་རམ་ཤིབ་ཌི་པཱརཊ་མེནཊ་ཐོབ་ཅེས་པ་ང་ཅ་ཆུ་མགོ་ང་ལ་གོ་ཤེས་རག་ཕན་ཐོགས་རག་བསམ་སྟེ་ང་ལ་ས་ཀ་ཟུ་མ་གོ་ཤིབ་ཌི་པཱརཊ་མེནཊ་སོང་པིན་ལེ། ཡ་ཡ་ཀ་ས། ཏེ་ཀ་ཏེ་ཕ་རམ་བཙུགས་ཅེས་སི་སྐབས་ཐོབ་ཡིན་ན་ཏེ་ལེ་ཨའུཊ་ཅོ་ཅེས་དང་ཏེ་ཚང་མ་མ་ནེ་ཧ་ལ་ཀི་ཏེ་ཀ་མ་ནེ་མང་པོའི་ཐོ་ལོ་དི་ཀ་ཡིན་ནོག་ལྕང་མ་ཚུགས་ཤེས་མ་ནོག་བ་ལན་སའིན་ཊི་ཕི་ཀ་ལི་ཨ་ཟུག་མང་པོ་བཏང་སྤ་ཡང་ལེ། ཡིན་ཀྱང་ཏེ་ཚང་མ་མ་ནེ་ཌེ་ཌི་ཀེ་ཊེཌ་ལས་ཅོ་ན་མི་ཡན་ཅེས་མི་འདུག་པ་ཡིན་ན་ཏེ་མ་རྒྱལ་ལ་དག་ས་ཏེ་ཀ་ཕོ་ཌར་ཕཱམ་དག་ས་ཏེ་ནེ་ཕོ་ཌར་བིང་ཏེ་ཁོ་རང་འུབ་ཤི་ཕཱམ་གཅིག་པོ་མན་པ་ཅང་ཏང་སབ་ལ་ཡང་ཅོ་ནོག་ཡང་ཌི་པཱརཊ་མེནཊ་ཕ་རམ་གུན་ལ་ཡང་འོ་ན་ཀ་ས། ཏེ་ཙོགས་ཕཱམ་ཀམ་ཡབ་མ་རྒྱལ་ལ་ཨ་ཟུག་སོང་ཡང་ཀ་ས། ཨི་ཞབས་སོགས་ཀུན་ཞུ་ཟ་ནེ་ད་རུང་ཉེ་རང་MSc མཛད་དེ་ཡིན་པིན་ན་མན། ཏེ་ཟ་ནེ་MSc མ་ཅོ་ཡིན་པིན། མ་མཛད་དེ་ཡིན་པིན། མ་མཛད་ཡོད་ཀ་ས། ཏེ་ནེ་MSc བོ་ཀ་རུ་མཛད་པིན། ཏེ་ནེ་ཏེ་སྟིང་ནེ་ཉེ་རང་དག་ས་ང་ཅ་ད་རུང་ཉེ་རང་ཨང་གོ་ར་གོཊ་ཕཱམ་བཙུགས་ཤེས་ཡང་ཕཱམ་སྟག་ནེ་ཀ། ཀ་ས། སོང་པ་ང་ལ་ཨའི་ཌི་ཡ་ཞིག་ཡོད་པིན་ཏེ་ཏེ་དུས་ཅིག་ང་ལ་མ་ནེ་ཀ་རྒྱལ་དུས་ལ་ཆུ་ཞིག་ཕིང་སྐྱག་ལོ་ཟེར་མ་ནེ་མར་ཙེ་ལང་ནེ་སྟག་ན་ཚག་པ་ཡུ་ར་ལམ་ཧྲི་རེ་འདུག་མ་ནེ་ན་གལ་ས་ཅན་ཏེ། ཀ་ས། ཟིང་གོག་གཉིས་གསུམ་ཟུག་ཏུ་ཐང་མེ་ན་ལེ། སོང་པ་ཏེ་ས་རེ་ཅོ་ཁན་བོ་ན་ཁུ་ཏེ། ཏེ་ནེ་ངས་ཤིབ་ཌི་པཱརཊ་མེནཊ་ན་དག་སེ་གོཊ་ཕཱམ་མོ་ཧེར་གོཊ་ཕཱམ་སྟག་ན་བཙུགས་ཟ་ནེ་ཕོ་ཌར་ལ་གོ་ཤེས་ནོག་ཟེར་པ་ད་ཕོ་ཌར་ཕཱམ་བོ་སྟག་ནེ་ཀ་ཡོད་ཁན་ཕོ་ཌར་ཕཱམ་བོ་ཡང་བཙུགས་ཅེས་སི་ང་སྐབས་ཐོབ་ཡིན་ན། ཡ་ཡ། སོང་པ་ཏེ་ཀ་ང་ཅ་ཏེ་མོ་ཧེར་ཕཱམ་ཏེ་ཀ་ཨོལ་བཏབ་སྟེ་ཕེན་སིང་ཅོས་ཏེ་ལེནཌ་ཌི་ཝེ་ལོབ་མེནཊ་ཅོས་ཏེ་ཏེ་ཀ་ཏེ་ནེ་ང་ཅ་སྟག་ན་པ་ཡུལ་པ་ནང་ཉམ་པོ་ཆ་དོན་ཅོས་ཏེ་སྟག་ན་པའི་ཡུ་ར་བོ་ཞང་ཅན་ཅོས་ཏེ་གོར་མེནཊ་ནི་ཁར་ཆེ་ཀ་ཅོས་ཏེ་ཌི་པཱརཊ་མེནཊ་ནི་ཁར་ཆེ་ཀ་ཅོས་ཏེ་ཆུ་བོ་གོ་ཅེས་ཅོས་ཏེ་ཏེ་བ་ཚིར་ཀ་ཅོས་ཏེ་ཆུ་རེས་ཅོས་ཏེ་ཨེག་རི་མེནཊ་ཅོས་ཏེ་ཏེ་ནེ་ང་ཅ་ཏེ་ཕཱམ་བོ་ཚུགས་པིན་ཤིབ། ཡ་ཡ། ཨ་ཟུག་པོ་ཡིན་ཀ་ས། ཀར་གིལ་ལ་འོང་ལེ། ཏེ་ནེ་ང་ཏང་ཀ་ར་ཀུལ་ཕཱམ་ཅིག་ཡང་ཡོད་དེ་ནོག་པ་འོང་ལེ། ཀ་ས། ཏེ་གང་ཉེ་རང་ཞབས་སོགས་ཤིག་ལུས་ས་མ་ལུས་འོ་ཏེ་ན་དུས་ལ་ཏེ་ནེ་ཀ་ར་ཀུལ་ཕཱམ་ང་ལ་ཏེ་ཀ་པབ་ལིག་ཨོབ་ཇེག་ཤན་ཅོས་ཏེ་ས་ཀ་ཟུམ་མ་བཅུག་སྟོག་ཉེ་རང་ང་ལ། ཀ་ས། ཝ་ཟིར་ཨ་ལི་ཁུམ་བུ་ཐང་ཀ། ཁུམ་བུ་ཐང་ཕཱམ་ཀ། ཀ་ས། ཏེ་ཀ་ཡང་ང་ལ་ད་ཁ་ཅིག་སྟིང་ནེ་ང་སོང་སྟེ་ཏེ་ནེ་ཏེ་ཀ་ཕཱམ་བཙུགས་ཏེ་བ་ཟབ་ཏ་མ་ནེ་ནག་ཤ་ཅོས་ཏེ་ས་ཀ་པོ་ལེ་ཨའུཊ་ཅོས་ཏེ་ དེ་ཅོ་ཅེས་ཡང་སྐབས་ཐོབ་ཡིན་ན་ལེ། ཡ་ཡ། ད་དེ་བོ་ཤིབ་ཌི་པར་མེན་ཊ་ན་ཡོད་དེ་ནི། ཡོད་དེ་ནི། ཤིབ་ཌི་པར་མེན་ཊ་ནི་ཀ་ར་ཀུལ་ཕརམ་ནང་ཨི་ཀ་མོ་ཧེར་གོཊ་ཕརམ་ཨུབ་ཤི་ཕརམ་ཚང་ཀ་བཙུགས་ཅེས་སི་འགོ་འཛུགས་ཅོ་ཅེས་སི་སྐབས་ང་ཐོབ་ཡིན། ཀ་ས། དེ་སྟིང་ནེ་ཡང་བ་ཀི་ལས་ཅོ་ཁན་རྒྱལ་ལ་ཡོད་རྒྱལ་ལ་མི་ཡོང་སྟེ་དེ་ལས་པོ་ཀ་ས། སྟིང་ནེ་འགྲུལ་ལིན་སོང་ཏེ། འོ་ན། ཀ་ས། MSU ཉེ་རང་ང་དེ་ནེ་ཇབ་བལ་པུར་ལ་མཛད། འོ་དེ་ན་དེ་ང་ཤིབ་ཌི་པར་མེན་ཊ་ན་ཡོད་དེ་སྐོར་ལ་ངས་ཕོམ་ཅིག་ང་ལ་སྐངས་ཏེ་ཡོད་པིན་ངས་ MSc ཕི་ཡ་ལེ། ཀ་ས། ཞག་ཅིག་མ་ནེ་ཨ་ཅཱ་ནཀ་ལེབ་ཉེ་རང་ན་ཌི་པིའུཊ་སོང་སྟེ་ཨི་མི་ཌི་ཡེཊ་ལི་ཇོའིན་ཅོ་ཟེར་ན་ MSc ཕི་ཡ་ལེ། ཀ་ས། དེ་ནེ་ MSc ཅོ་ལ་སོང་པིན་ཡ་ལེ། ལོ་གཉིས་ཤིག་ཕི་ཡ། ལོ་གཉིས་སི་ MSc འགོར་འདུག་ཡ་ལེ། ཀ་ས། དེ་ང་ཇ་ཝ་ཧར་ལཱལ་ནེ་རུ་ཀྲི་ཤི་བི་ཤྭ་བི་དྱ་ལ་ཡ་ཇབ་བལ་པུར་ལ་ཨེཌ་མི་ཤན་ཐོབ་ཡ་ལེ། དེ་རུ་སོང་སྟེ་དེ་རུ་ལོ་གཉིས་ཀྱི་ཅོས་པིན། དེ་ནེ་ངས་ཐི་སིས་པའང་ཕོ་ཌར་ཀ་ཅོས་པིན་ཡ་ལེ། ཕོ་ཌར་རི་ཀ་ཀ་ས། ཨ་སིལ་ཨེམ་བོ་ངས་ཨལ་ཕ་ཨལ་ཕ་ཨོལ་ལི་ཀ་ཨིན་པིན་པ་ལེ། ཀ་ས། ང་ཅི་ཟེར་ན་ང་ཏི་ལ་དྭགས་ལ་ཨ་ཟུག་ཨོལ་བོ་མ་འགྲུལ་ལང་སོང་། ཀ་ས། དེ་ནེ་ཨ་རུ་ཨོལ་བོ་ཏེམ་ཞིག་ཐར་ཁེལ་མི་འདུག་ག་ལེ་ཇབ་བལ་པུར་རི་ཀོན་ཌི་ཤན་ན། ཀ་ས། དེ་ནེ་བར་སིམ་བོ་ཨོལ་ནང་ཟོབ་ཟོབ་འདུག་ཨ་རུ་བར་སིམ་བོ་རྒྱལ་ལ་འགྲུལ་འདུག་པ། ཡ། དེ་ནེ་བར་སིམ་མི་པྲོབ་ལེམ་བོ་ནང་ཨོལ་ལི་པྲོབ་ལེམ་མང་ཉུང་། ཡུ་མ་ནེ་རིགས་སོ་སོ་ཡིན་ནོག་ཨ་ཙོགས་ཤིག་ཡིན་ན་ཟུག་རིགས་སོ་སོ་ནོག་ཡ། སོ་སོ་མ་ག་ཡིན་ཀ་ས། རྒྱུད་ཅིག་ཅིག་ཕེ་མི་ལི་ཨ་ཟུག་ནོག་ཡ། ཡ། སོ་ཕ་བར་སིམ་མི་པྲོབ་ལེམ་ནན་པིན་ཡ་ཕོ་ཌར་ཕི་ཡ་ནང་བ་ཁུ་ཏིང་ཡ། ཀ་ས། སོང་སྟེ་དེ་ངས་ལོ་གཉིས་སྟིང་ནེ་ང་ MSc འོ་དེ་ནེ་ཀམ་པི་ལིཊ་ཅོས་པིན་ཡ། ད་མ་ནེ་ས་ཆ་གྲང་མོ་ཞིག་ནེ་ཡང་ས་ཆ་དམའ་མོ་ནང་ཚད་པ་ཅན་ཅིག་ཡོད་ཀ་ས་མ་མི་ཟོས་པ་ཡིན་ན་ལེབ་ཡ། འོ་ན། ཡིན་ནང་ད་ཁོ་ཚིར་ཀ་ཚང་མ་ལ་ཅོས་ཚིར་ཀ་ཚང་མ་ཅིག་ཅིག་ཡོང་ཅེས་ཡོང་བ་ལེ། ཀ་ས། དེ་ཧི་སབ་ཅོས་ཏེ་དེ་བོ་ནན་ཏེ་ཡོངས་པིན་ཡ་ལེ། ཀ་ས། MSc ཀམ་པི་ལིཊ་ཅོས་ཏེ་ཡོངས་ཏེ་ནང་དེ་ནེ་ཨི་ཀ་ 1987 ཅིག་ནང་ང་སི་ཀོ་ཤི་ནང་བྲན་ཆ་བེ་ཅེས་ཤུ་རུ་སོང་པ་ལེ། ཀ་ས། དེ་ཅི་ཟེར་ན་དེ་སང་སྔན་པ་ཌེ་ཟརཊ་ཌི་ཝེ་ལོབ་མེན་ཊ་ཨི་ཀ་སེ་མི་ནར་ཨིན་ཊར་ནེ་ཤ་ནལ་སེ་མི་ནར་ཆེན་མོ་ཞིག་ཅོས་པིན་པ། ཀ་ས། དེ་ནང་རི་ཟོ་ལུ་ཤན་ཅིག་དེ་བོ་པ་སོང་པིན་པ་ལེ། ལ་དྭགས་སི་ས་ཆུ་མེ་རླུང་ངི་རིགས་པོ་ཡང་ཡུལ་ལི་ཁ་ཆུལ་ཅིག་ག་ཟེར་ཏེ་ཡང་ང་ཏི་རྒྱ་གར་རི་ཀ་པར་ཅིག་དང་མི་ཟོབས་པ་ཅིག་པ་སོ་སོ་ཞིག་ཡོད་དེ་ནོག་ཀ་ས། སོང་པ་ཨ་བ་ཅི་རི་སར་ཆ་ཅོས་ཏེ་ཅི་ཐར་ཁེལ་ལུས་ཁན་ཅིག་ཡོད་ནང་ང་ཏི་ས་ཆ་བས་ན་ང་ཏི་ས་ཆུའི་བབས་པས་ན་ཐར་ཁེལ་ལུས་ཅེས་ཤིག་ཅན་ཅིག་ཅང་མ་ནེ་མི་ཐོག་ཅེས་ནོག་དེ་ཕི་ཡ་ཨིན་ནེ་ཀ་བརྟག་དཔྱད་ཅོས་སེ་བརྟག་དཔྱད་ཁང་ཅིག་འོ་ཤེས་ཨིན་ནོག་ཟེར་ཁན་བོ་འོ་དེ་སེ་མི་ནར་ནང་རི་ཀོ་མེནཌ་སོང་མ་ཡིན། ཀ་བའི་གྲུབ་འབྲས་པོ་ཨི་བོ་ ཀ་བའི་གྲུབ་འབྲས་པོའི་ཀ་དེ་ནེ་གོར་མེནཊ་ཕྱོགས་དེ་ང་ཏང་སའིཊ་སེ་ལེཀ་ཅོས་ཏེ། དེ་ནེ་ཡང་དེ་ཙ་ནང་སའིཊ་ང་ན་བོ་སྟག་ན་ན་རྒྱ་ཆེ་རེ་ཇ་གའང་ཆེ་རེ་འདུག་དེ་ནེ་ཨི་གུ་ཕེ་ཆུ་མགྱོགས་པ་ལེབ་ཅེས་སི་རེ་བའང་འདུག་ཡ་ལེ། སོང་པ་དེ་རེ་བའི་ཀ་དེ་ནེ་སའིཊ་སེ་ལེག་ཤན་ཅོས་ཏེ་ང་རང་ཡང་སི་ཀོ་ཤ་ཡོད་ཅེས་པ་ཡོད་དེ། ཅི་ཟེར་ན་གོ་མ་གོ་མ་ཨི་ཀ་སི་ཀོ་ཤ་ན་ཨེགས་ཊེན་ཤན་ཨོ་ཕི་སར་ཅིག་མ་ནེ་མེད་པིན་པ་ན། ཀ་ས། ང་སི་ནི་ཡར་ཨེགས་ཊེན་ཤན་ཨོ་ཕི་སར་ལ་བཏང་སྟེ་ཡོད་པིན་ལེ་ལེ། སོང་པ་མཉམ་པོ་མཉམ་པོ་ད་བརྟག་དཔྱད་དེ་ཕི་ཡ་བརྩོན་འགྲུས་ཅོ་པིན་མ་ནེ། ཀ་ས། ཕ་རམ་རི་ཕི་ཡ། འོ་ན་སོང་པ་ས་ན་ང་ད་དེ་ནེ་གོར་མེནཊ་ཨེ་ལོཊ་ཅོས་སྟག་ནེ་ཀ་ཕ་རམ་ཅིག་ལེ། སྟག་ནེ་ཀ་བོ་ཐང་ག་ཞིག་སོ་མ་ཅིག་ནོག་དེ་བས་ན་ཅི་གྲུབ་འབྲས་བིང་ཁན་ཅིག་ཨེག་དམ་ང་ད་ཞིང་པ་ཕི་ན་ཕབ་ཟོབ་ཤེས་མེད་ཁན་ཅིག་ཆ་ཅེས་རོག་ཀ་ས། དེ་ཕི་ཡ་ང་ཞེ་དེ་ནེ་གོར་མེནཊ་ཕ་རམ་ཐིག་སེ་ཀ་ནེ་པར་ཕེད་པོ་ནན་ཏེ་བརྟག་དཔྱད་དེ་ལས་པོ་ཐིག་སེ་ཀ་བོར་པིན། ནམ་ཚག་པ་སྟག་དེ་ཀ་ས་ཀྱད་ཀུན་མལ་མལ་ཅིག་ཡིན་ན་མང་ཉུང་ཅིག་མལ་མལ་ལ་ལེབ་ལེབ་ལེབ་ཅིག་ཡ་ཡ། ལོ་ཁ་ཅིག་ཕི་ཡ་ང་ཞ་དེ་བོ་ལོ་ལྔ་དྲུག་ཅིག་ཕི་ཡ་ཐོབ་སྟེ་ཡོད་པིན་ཡ་ནི། ཀ་ས། སོང་པ་དེ་བས་ཀ་ང་ཞ་དེ་ནེ་མང་ཆེ་ང་ཏང་ཡི་རུ་ནས་པོ་རང་ཁག་ཅན་ནོག་དུས་པ་སང་ན། ཀ་ས། ནས་པེ་ཀ་ང་ཞ་ཐིག་སེ་ཀ་ནས་དང་སྤྲོད་ཀ་ཅོས་པིན་ཤེད་ཆེ་བ་ང་ཞ་ནས་ཀ་ཡོད་པིན་ཡ་ལེ། ཀ་ས། ང་ཡི་དུ་རག་དེ་ན་ང་ཏང་ནས་སི་རིགས་ཀེ་ལཱཤ་ནང་མན་ས་རོ་བར་ཞུ་ཁན་དེ། འོ་ན་ལེ། ཉེ་ཞ་རང་དེ་ཀ་བརྟག་དཔྱད་མཛད་དེ་སྤེལ་ཏེ་དེ་དེ་བས་ན་ང་ཞ་ཅི་ཅོ་ཡོང་ན་ཅི་ཟེར་ན་རི་སར་ཆ་པོ་ཅོ་དེ་ནེ་གྲུབ་འབྲས་པོ་བིང་ཅེས་ལ་སྟོན་ཐོག་པའི་ཇེ་ནེ་རེ་ཤན་དྲུག་དགོས་འདུག་མ་རེད། ཇེ་ནེ་རེ་ཤན་དྲུག་ལོ་དྲུག་དགོས་ང་ཏང་ཡིན་ན་ཅོ་ན་ལེ། ཀ་ས། སོང་པ་ཡར་པ་ང་ཞེ་ཡི་ཀ་ཅོས་ཏེ་དགུན་པ་ཇམ་མུ་ཨ་ཁྱེར་པིན། ལ་ཧོར་ལ་ཧོར་བིང་སྟེ་ལ་ཧོར་ཇམ་མུ་ཨ་སྟོན་ལ་བཏབ་སྟེ་ནོག་ལེ། ཡ། ཡི་ཀ་སྤི་ཚག་པ་ལ་ནི་ཡང་གྲུབ་འབྲས་བིང་སྟེ་འབྲུ་བིང་སྟེ་ཡང་ཡི་ཀ་ཁྱོག་སྟེ་ལོས་ན་ཇེ་ནེ་རེ་ཤན་གཉིས་གཉིས་ཕིགས་པིན། སོང་པ་ལོ་གསུམ་པའི་ནང་ ལོ་དྲུག་པོ་ལོ་གསུམ་པའི་ནང་བསྡུས་ཏེ་ང་ཞེ་ཝེ་རའི་ཊི་ཕིགས་པིན་ཡ། ཀ་ས་ཀ་ས། དེ་ཟུག་སྟོན་ང་ཞ་ཡི་ཀ་ཌོག་ཊར་ཤར་མ་ཇེ་པི་ཤར་མ། ཀ་ས། མ་ཁོ་བྲི་ཌིང་སའིན་ཊིསཊ་པོ་ཡིན་པིན་མ་ལེ། ཀ་ས། དེ་ནེ་ཁོ་ཇམ་མུ་ཨ་དགུན་ལ་ལམ་ཅོས་ཏེ་ཡར་ལ་ཡི་ཀ་ཁྱོག་སྟེ་ང་ཞེ་ཌ་བལ་ལ་ཟུག་ནི་ཤིཕ་ཊ་ཡང་ཅོས་ཏེ་མགྱོགས་པ་ཝེ་རའི་ཊི་སུ་བ་ཕིགས་པིན། ཀ་ས། གཞན་ད་ཉེ་ཞ་རང་བརྟག་དཔྱད་མ་མང་པོ་མཛད་དེ་ནོག་ལེ། ཡིན་ནའང་དེ་ནེ་ལོ་ 20 25 ལ་ ཏེ་ནེ་ཀ་ཏེ་ནེ་བཟོ་ཐབས་པོ་དང་ཏེ་ནེ་མ་མིང་ཅན་ཡོད་དོང་ལེ། ཀ་བ་ང་ཏང་མལ་ཅིང་ཞུ་ཡོད། ཀ་ས། ཏེ་བོ་ངས་བསམ་པས་ན་ཉེ་ཞ་རང་ཏེ་ཟ་ནེ་ཏེ་བོ་ངོ་སྤྲོད་ཅོས་ཏེ་པིན་པ། དེ་རིང་ཏེ་ནེ་ཞིང་བད་པ་གུན་ནི་ལག་ལེན་ནི་ནང་ཁྱོང་ང་ཅིག་ནང་ཉེ་རང་ཀ་ཟུག་གོ་ག་མེད་སྐྱོད་ད་ར་གོང་། ཀ་ས་ནོར་ཏེ་བོ་བརྟག་དཔྱད་པོ་ང་ཅི་ཡང་ཐིག་སེ་ཕརམ་ག་ཅོས་ཏེ་པིན། མལ་ཅིང་ནི་ན་ཁ་ཅིག་བཏབ་སྟེ་ཏེ་བོ་གེ་རྒྱབ་ནེ་45་བོ་ཌབ་ལ་ཨ་ཟུག་ཡོང་དུག་ཡང་ཀ་ས། ཡོང་སྟངས་པོ་ལེ། ཏེ་གཉིས་པ་བོ་ཏེ་ང་ཏང་མལ་ཅིང་མི་བྱས་ཏེ་རྩྭ་ངན་མ་ནེ་མེད་ཁན་ཆར་བ་ལེ། འོ་ན། གསུམ་པ་ཚག་ཏེ་བོ་ཅི་དུག་ལེ། ཆུ་17་ཀ་སི་ཟན་མེད་ན་བཏང་དགོས་ས། ཏེ་བས་ན་ཆུ་བཞི་ལྔའི་ཀ་འགྲུབ་དུག་ཡང་། འོ་ན་ཀ་ས། ཅི་ཟེར་ན་མལ་ཅིང་བཏང་ཚེ་བས་ཏེ་ཧུས་པོ་ཚང་མ་ཏེ་ན་འཁོར་དུག་ཟེར་བ་ལེ། སོང་པ་རྩྭ་ངན་མ་ནེ་མེད་པ་སང་ན་རྩྭ་ངན་མེད་ཆུ་ཡང་མ་ཐོན། རྩྭ་ངན་པོ་ཁོ་རང་ཏེ་ཡོ་རུལ་ཏེ་ལུད་ལ་གྱུར་དུག་ཡང་། ཀ་ས། སའི་ཊེམ་པ་རེ་ཅར་བ་མ་མང་པོ་ཆ་ཅེས་པེ་བྱས་ཏེ་ཨ་ན་མའི་ཀྲོ་བི་ཡལ་ཨེག་ཊི་བི་ཊིས་ཀུན་རྒྱལ་ལ་ཡོད་ཅེས་པེ་བྱས་ཏེ་སྟོན་ཐོག་པོ་ཞག་མ་15་20་སྔན་ལ་ནོར་མལ་ཊའིམ་ཡིན་སང་མལ་ཅིང་མེད་ཁན་པེ་སང་མལ་ཅིང་ཡོད་ཁན་པོ་ཞག་མ་15་ཞིག་སྔན་ལ་ཏཡར་ཆ་རུག་ལེ། སོང་པ་འི་བཟོ་ཐབས་པེ་ཀ་དག་ས་ཏེ་ནེ་ང་ཏང་ཞིང་བད་པ་ནི་ལག་ལེན་ཅོ་ནི་ནོག་ལེ། དག་ས་གོ་ཟུག་པེ་ཀ་ཉེ་རང་ཡོན་ཏན་ནི་ཁྲོས་པོ་ཐུག་ག་ཅིག་ནང་ཏེ་ནེ་ང་ཏང་ཏེ་དུས་སི་མི་ཤི་ན་རིས་ཀུན་ནི་སྐུ་དྲིན་པོ་ང་ཏང་བཞེད་ཉན་ཅེས་མ་ནོག། ཅིག་ད་ཉེ་རང་སློབ་སྦྱོང་པོ་ཏེ་ཀ་ནེ་མཛད་སོང་ལེ། ཅིག་ད་ཡང་ང་ཏང་དེ་རིང་ཕི་མིག་ལོགས་སེ་གཟིགས་ན་ཏེ་ནེ་1885འི་ནང་ང་ཏེ་ནེ་ཨ་ལུ་བོ་ལ་དྭགས་ལ་ངོ་སྤྲོད་ཅོ་ཁན་བོ་ཏེ་ནེ་མི་ཤི་ན་རིས་ཀུན་ཨིན་པིན་ནོག་ལེ། ཞལ་ལྟ་ཏེ་ཡོད་པའང་ལེ། ལན་ཅིག་རླུང་འཕྲིན་ཁང་སྒྲིག་རིམ་ཅིག་ནང་ཉེ་རང་ཨ་ལུའི་སྟོན་ཐོག་པེ་ཀ་ནམ་མེན་ཏོག་པོ་བར་ར་ཅིག། ཀ་ས། ཡང་ཏེ་སྟིང་ནེ་ཏེ་བེ་ཀ་ཊུ་པོ་ཊེ་ཊོ་སིཌ་ཡ་ཏེ་ཊ་མ་ཊར་ཙོགས་པོ་ཡོང་བ་ཅིག་ནང་བེར་རྒྱུག་བཏང་སྟེ་མ་ནེ་ཏེ་བོ་མེད་ཁན་ཅོས་མོལ་ལ་ཏེ་ཀ་ས་ཧ་ལ། ཀ་བེ་བཞག་སྟེ་ཏེ་ནེ་ཨ་ལུའི་སྟོན་ཐོག་པོ་མ་རྒྱལ་ལ་ཆེན། འོ་ན། འི་བརྟག་དཔྱད་ཀུན་བདེན་པ་ཏེ་ནེ་ང་ཏང་ཞིང་བད་པ་ཀུན་ནི་ཕི་ཡ་མ་ཕན་ཐོགས་ཅན་ཅིག་ལུས་ཀྱག་པ་ཅི་མོལ་ལ། ཀ་ས་རོ། ད་ཏེ་བོ་མ་ནེ་བརྟག་དཔྱད་པོ་ཟུག་ཞིག་ནོག་པ་ནོ། ངས་ཏེ་བོ་ས་མ་རོ་ཀ་ལ་ཞིག་རི་ཀོ་མེན་ཌ་ཅོག་པ་ཞག་ཨིན་ད་ཅེ་འི་ཟུག་ཚིག་གི་ཨེ་ཌོབ་ཅོས་ལག་ལེན་ཅོས་ཟེར་ཁན་བོ། ཀ་ས། ནམ་ཚག་པ་ང་ཏང་རང་བརྟག་དཔྱད་ཅོས་ཏེ་ལྟས་ཏེ་བྱུང་སྟེ། ཏེ་བྱུང་ཁན་བོའི་གྲུབ་འབྲས་ལྡན་ནི་ཀ་ཏེ་ནེ་ང་ཏང་ཟེར་དགོས་ཤེས་པོ་ཁག་ཅན། ཀ་ས། ཆ་རུ་བ་འཇུག། འོ་ན་ལེ། དཔེ་ཞིག་ན་དག་ས་ང་ཏང་ཨོལ་བོ་ཨོལ་གཉིས་ང་ཅེས་སི་ཚིར་ཀེ་ཤུ་རུ་ཅོས་ཏེ་རོགས་མ། ཀ་ས། ཏེ་ཨོལ་ལན་གཅིག་པེ་ས་གཉིས་པ་ཡོད་ན་ད་གཉིས་ཟེར་ན་ཡང་ཚང་མའི་སབ་ཇེག་ཊ་དང་མ་ནེ་གཉིས་ལྡབ་འདྲ་འདྲ་ཡོད་ཀྱག། འོ་ན། གཉིས་ལྡབ་ཡོང་བ་མི་འདུག་ཡ་ར་ནི། ཀ་ན་ཀུན་ཊལ་100་ཡོད་ཇ་ག་ཞིག་ནང་ནེ། ཀ་ས། ཏེ་100་ནང་33 34་ཚག་པ་ལ་ཡོང་འདུག་ཡ། འོ་ན། ཏེ་བ་གཉིས་ལྡབ་ཡོང་བ་གཉིས་ཆ་ཅེས་པེ། འོ་ན། སོང་བ་ཏེ་ཙོགས་སུ་བརྟག་དཔྱད་པོ་གྲུབ་སྟེ་མ་ནེ་ང་ཏང་ཟེར་དགོས་ཤེས་ཆ་ཡིན་པའི་པའོ་ནི་ལག་ལེན་མཛད་ཅེས་ཟེར་ན་ཁོ་ང་ཏང་མི་ཚེ་ཡོང་སྟངས་ཕི་ཨ་ཟུག་ཞིག་ནོག་ལེ། ཀ་ས། ཚེ་ཕི་དི་ལ་ལ་སོང་པ་ཏེ་ཚང་མའི་ཕི་ང་ཏང་མ་བརྟག་དཔྱད་པོ་མ་ཏན་ཏན་ནན་ནན་སོང་སྟེ་མ་ནེ་ཀ་ཟུག་སྤེ་ན་དག་ས་ད་ཊྲེན་ཆ། ཀ་ས། ཀལ་ཅེས་པོ་ཉལ་བ་ཅན་ལ་ཏེ་ད་ནི་གི་རིན་ཧའུས་ལྡན་ཅེས་ཡིན་པ་ནོག་པ་ལེ། སོང་པ་ཊྲེན་ཆ་སིས་ཊམ་བང་ཡང་ང་བརྟག་དཔྱད་ཅོས་ཏེ། མ་ཁེ་མོ་ནང་ཁྲངས་པོ། ཁེ་མོ་ནང་ཁྲངས་པོ་ཉལ་བ་ཅན་ཕི་མ་ཕན་ཐོགས་འདུག། རང་ཡུལ་ནང་ནེ་ཡུལ་ནེ་ཅི་བིང་ཀ་རི་ཅ་ལག་ཅིག་ཀ་ཏེ་བོ་སྒྲུབ་ཆ་ཅེས་ཕི་ལོག་ནེ་ཁྱོང་བ་ཞིག་མེད་ཁན་ནི། ཀ་ས། ཀ་བར་ཅིག་ཟེར་ཅེས་མ་ནེ་ཡ་ལ། ཀ་ས། བལ་ཀ་ཏེ་པྲོ་ཕེ་སར་ཨབ་དུལ་ཨ་ཟིዝ་མིར་སྐུ་མདུན་གཞན་དང་མཁས་པ་ཞིག་ཚུལ་ལ་ཉེ་རང་ད་རུང་ཞལ་ལྟ་མ་མང་པོ་ཞིག་མོལ་ཅེས་ནོག་པ། ཨིན་ནའང་སྟིང་མཇུག་པེ་ནའོ་ནེ་མ་ནེ་བསྡུས་ཏེ་ལག་ལེན་ནི་ནོར་འཁྲུལ་ལི་ཀ་ཉེ་རང་ངི་མ་ནེ་སྐབས་སྐབས་ལ་ང་ཏི་ཞིང་བད་པ་གུན་ལ་མོལ་ལིན་འཇུག་སྟེ་ནོག། འི་ལག་ལེན་ནི་ནོར་འཁྲུལ་བེ་བཞག་སྟེ་ང་ཏང་ཞིང་བད་པ་གུན་ནི་ཀ་ནེ་ཙམ་ཞིག་ང་ཏང་བཀོད་ཀ་ཡི་གེ་ཆད་དེ་འདུག། བསྡུས་ཏེ་ཉེ་རང་ཅི་མོལ་ལ་མཛད་དིན་ལག་ལེན་ནི་ནོར་འཁྲུལ་བོ་ཆ་མི་བཅུག་ཅེས་སི་སྐོར་ལ། མ་ནེ་ནོར་ན་ཁེ་ད་དག་ས་ངས་མཐོང་བ་ལག་ལེན་ནི་སང་ནིང་མ་ནེ་ཞིང་བད་པོ་ཁོ་རང་ན་ཏེ་སྔན་མའི་ཚ་ན་ཚེར་ཀ་ཅོན་ཟེར་ཁན་པོ་བར་ཡོད་མེད་དེ་འདུག་སོ་ཤོལ་སོང་ཏོག་པ་ནོ། ཀ་ས། མ་ནེ་སྔན་མའི་ཚིར་ཀ་ཚང་མ་ཞིག་སོང་ཏེ་རོག་ལེ། ང་ལ་ཉེ་རང་རང་ཐུག་ཡོད་ང་ཏང་ཡུལ་ནེ་ར་མ་ལུག་པོ་ཁོ་རང་ཙམ་ཞིག་ཡོད་པིན་ལེ། ཞལ་ལྟ། ཏེ་ར་མ་ལུག་པོ་ཚང་མ་སྟོགས་སེ་དག་ས་བེད་ཀ་སོང་པ། ཨ་ཏེ་བའི་ཨ་སར་བོ་ཞིང་བད་གི་ལེབ་ཏེ་རོག་ལེ། ད་དག་ས་ང་ཏང་མི་ཚང་མ་རྒྱུ་ནོར་ཐོག་ན་སྒྲིག་ཆས་སོགས་པ་ཁང་པ་རྩིགས་སེ་ཡོད་ཀ་ནེ་ས་ཀྱད་པེ་དང་ཁང་པ་རྩིགས་པ་སང་ན་ཏེ་ན་ཡིན་ན་བདེ་སྤྱོད་པོ་ང་ཏི་ཚིར་ཀ་བོ་ང་ཅ་ཇི་ཡོད་རོག་པ། ཀ་ས། ད་ཏེ་ན་དག་ས་ཆུ་ཅ་ནི་བདེ་སྤྱོད་ཅོས་པ་སང་ན་ང་ཏི་ཏེ་ལུད་ མེད་ཀ་རྒྱ་ལ་ཚང་མ་མེད་དང་ར་མ་ལུད་ཚང་མ་སྟོངས། བུང་བའང་སྟོངས། རྟའང་སྟོངས། ཏེ་ནེ་གོད་ཀ་བོ་ཚང་མ་ང་ཏང་ཞིང་བད་དེ་ཀ་ཡོང་སྟེ་རོག། ཀ་ས། ཞིང་བད་དེ་ན་བཏང་རྒྱུ་གི་ལུད་ཅིག་བཏང་རྒྱུ་མེད་ན་ཏེ་ནེ་ང་ཏང་ཡོང་རྒྱུ་ཀ་ནེ་ཡོང་ཉན། ཀ་ས། གཉིས་པ་ད་ཡོང་ལས་པོ་ཁོ་རང་ཞིང་བད་པོ་ཁོ་རང་ད་དག་ས་ཕི་ལོག་པ་ནང་ལ་ཆ་ཁྱོར་ཁན་མ་ནེ་རང་ཅོ་ཅེས་སི་ཚིར་ཀ་བོ་ཁོ་རང་མ་ནེ་ཞིག་སོང་སྟེ་འདུག་ག་ལེ། ཀ་ས། གང་བོ་ཚང་མ་ལང་ད་ཀུ་ལེ་ཡོང་སྟེ་ཀུ་ལི་ཁྱེར་ཏེ་ངབ་ས་བཏང་འདུག་ཕ་རང་ཅོ་རུས་པ་ཏེ་ང་ཏེ་བོ་མ་ང་ཏི་ཚིར་ཀ་བདེ་མོ་སྔན་མའི་ཚིར་ཀ་བདེ་མོ་ ཞུ་བ་ནོག་ནོ་ལེ། ར་མ་བུ་བ་ལང་གུན་ཕི་ལོག་ནེ་ཟོས་ཏེ་ནོར་ནང་ཁྱོང་ཁན་ཡ་ནོག་མ་ལྡེ་མོ་རག། མ་ནོག་ཇུ། ད་ང་ཏང་དེ་བོའི་ཀ་ར་མ་ལུག་ག་ལུད་པོ་ཁག་ཅན་བིང་ང་ནོག་ལེ། ཤ་བིང་ང་ནོག་ལེ། འོ་མ་ཡོང་ང་ནོག་ལེ། བལ་ཡོང་ང་ནོག་ལེ། རལ་ཡོང་ང་ནོག་ལེ། ལེ་ན་ཡོང་ང་ནོག་ལེ། ར་མ་མ་ནེ་སྟོང་སྟེ་མེད་ཀྱག་ལེ། ང་ཏི་ཡོང་གི་ཀ་ཁྱད་མ་ཅི་ལེ་བིན། མ་ཚད་པའི་ལ་ད་ཅོ་ཅེས་པོ་ཤེས་ཤེས་པ་ནོག་ལེ། ང་ཞ་ཟེར་ན་ཟེར་པིན་ང་ཡི་KVK ཞིག་ང་ཞའི་རུ་གོ་མ་ཚུགས་ཏེ་ཡིན། དེ་བས་བྱས་ཏེ་ང་ཞིང་པ་པ་རྣམས་པོ་ཨི་ KVK ན་ལོ་ཡོད་ཅེས་པས་བྱས་ཏེ་ཞིང་པ་པ་ཚང་མ་རྣམས་པོ་འབྲེལ་ལང་མ་ནེ་སེམས་ནེ་འབྲེལ་ཉེ་མོ་ཞིག་མ་མང་པོ་ཡུལ་གང་པེ་ན་སོང་སྟེ་ཡང་ཤོལ་ཅོ་ཅེས་ཉེ་ཞིང་དེ་ཚིར་ཀ་ཁོ་རང་མ་ནེ་ཤོལ་སོང་སྟེ་འདུག་ག་ལེ། དེ་ཕི་ཡ་མ་ནེ་ང་ཏང་ཚང་མས་བསམ་པ་ཞིང་པ་པ་ཚང་མས་སལ་འོ་ཤེས། གཞུང་སར་ཀར་ནས་སལ་འོ་ཤེས་འདུག། དེ་ཟ་ནེ་ནོ་ལེ་སྟག་སྣ་ལ་བཞུར་ལེ་ཐང་གུན་ཕེད་པོ་ད་ལོ་གོ་པེ་ཕེད་པ་ཉུང་སྐར་བཏབ་ཅེན་ལོ་ལེ། ནང་མོ་པེ་ཡང་ཕེད་པ་བཏབ་ཅེན་ལོ་ལེ། ད་དེ་རིང་ཕུ་ལགས་པོ་ཚང་མ་ང་ཏང་ཕངས་ཏེ་ཡོད་དེ་ནོག་ལེ། ཉུང་སྐར་པོ་རྒྱ་གར་ནང་ཉུང་སྐར་ནང་དཱལ་གྱིས་ཀ་མ་སྐུར་མ་ནོག་ཕི་ལོག་ནེ་ཁྱོང་ང་ཚ་ནོག། ང་ཏང་ལ་དྭགས་ལ་གུན་པོ་སི་མ་འདྲག་ཨིན་ནེ་ཀ་ཉན་ཅེས་ཡོད་དེ་ནོག་ལེ། དེ་འོན་ཚང་མ་མར་ཕིག་ག་ལ། མར་ཕིང་ཅེས་སི་མི་ཤིན་དང་མང་པོ་ཞིག་ཡང་ཡར་རྒྱས་བྱུང་ཅེས་ཨིན་ནོག། མི་མང་པོ་ཞིག་དེ་ཟུག་གི་ཚེ་ཕི་ད་ཐོབ་ཅེས་ཨིན་ནོག། ང་ཏང་ཡུལ་བུ་གང་མེད་ན་མ་འདྲག་པོ་ཁོ་རང་གུན་པོ་བིང་ཐུབ་ནང་ཙམ་ཞིག་དག་ས་ཙམ་ཞིག་ཁྱོང་ནོག། ཊྲག་ཕ་ལན་ཅིག་མ་འདྲག་ཁྱོང་ནོག། ང་ཏང་ཨིན་ན་ཡང་ཅེས་ཏོག་ཕངས་ཏེ་ནོག། ཕུ་ཚང་མ་ཕངས་ཏེ་ནོག། མ་ནེ་ཡུལ་ཕངས་ཏེ་འདུག་ལེ། ང་ཏང་ལེ་ཁོ་རང་ན་ཞིག་དང་ཙམ་ཞིག་ཐ་འདུག་ལེ། ཆུའི་ཚིར་ཀ་མ་ནེ་སྟོང་སྟེ་མེད་ཁན་ཅིག། དེ་ཚང་མ་ལ་མ་ནེ་ང་ཏང་གཏིང་ནེ་བསམ་པ་སལ་ཏེ་མ་ནེ་ཨི་གུན་ག་འཆར་གཞི་གཏིང་ནེ་བསམ་པ་སལ་ཏེ་འཆར་གཞི་ཞིག་ལྡིངས་ཏེ་གཞུང་སར་ཀར་མཛད་ན་མན་ན་དེ་བས་ད་ང་ཏང་ཞིང་པ་པ་ཚང་མ་ཨེག་ཊིབ་ལི་དེ་ན་མ་ནེ་ལག་ལེན་མཛད་དགོས་ཤེས་ཁག་ཅན་བདེན་པ་དེ་རིང་མ་ནེ་ཐུགས་བསམ་སལ་དགོས་ཤེས་སི་ཉེ་རང་ཞལ་ཏ་མོལ་ལ་མཛད་སོང་ལེ། དེ་ནེ་སྤིད་ལ་ང་ཏང་ངི་གསེར་ལག་མོ་ལེ་ཞུ་ཅེས་སི་སྐབས་ཤིག་མ་ཐོབ་ན་སྟོན་པོ་ལ་དེ་ནེ་ལ་བོང་ཆེན་མོ་ཞུ་ཅེས་སི་སྐབས་ཤིག་ང་ཏང་ཀ་ནེ་ཐོབ་ཨིན་ནོག་ལེ། དེ་རིང་ཉེ་རང་ཌིག་རི་མེ་ན་སྐྱོད་སྐུ་ཞབས་པྲོ་ཕེ་སར་ཨབ་དུལ་ཨ་ཟིས་མིར་ལེ། དེ་ནེ་ཉེ་རང་དུས་ཕིངས་ཏེ་ཞལ་ཏ་མོལ་ཅེས་པ་ཐུགས་རྗེ་ཆེ། ཇུ་ལེ། ཐུགས་རྗེ་ཆེ། ཇུ་ལེ། ཇུ་ཇུ།